आम जा तुम्बेश्वर मंदिर बहुत सुंदर मूर्ति भी देखा बहुत मजा नहीं आसवा भी चलतु देखा जाऊ आम भाई मान पचर अच्छी ओ आहरी आसी जदि देखते आसी कौन आम ए बेला छक पाखे अच्छे मेन रोड रे हेडी आम भाई मैंने भी आसी देखो आम भाई मैंने आसिले दी भाई सांग गोटे भाई गोटे हाय हाय कर हाय कर हाय कर से पतर भाई राज खाया कौन सोमवार कौन पतर किए खाऊ चलो जिया देख रास्ता बहुत सुंदर लोक मैंने बहुत जीवासिया कर देखा जाओ बहुत सुंदर रास्ता बहुत भी मजा लगुच आज सोमवार टाइम ना 4 नंबर सोमवार गाड़ी बहुत जीवा आसवा हो देखा जाओ बहुत लोक मैंने भी भिड़ रही रास्ता लगी रही आम जुलुंडा बाट दे जीवु जुलुंडा को मेन रोड जीवु गला आगू को आज अच्छी साहस चला ओ देखो पूरा ये गौरा साइल चला चलो चलो दुकान जी आसे गोटे पक्षी भी नाच आ तिले राम दिले आस आमार मामू घर घर आग दियारी भाई भाज जाते आगे देखते जोड़ी जोड़ी होगी टिंगिरी पिला मझीरे बसई दे चल देखु बहुत सुंदर बड़ गाड़ी वर्षा रानी
ଏଇଟା ଅଛି ଏଠି ଆଶ୍ରୟ ନେଇଛନ୍ତି ଗଛ ପାଖରେ ଘୂର୍ଣ୍ଣିବଳୟ ହେବା ଯୋଗୁଁ ଏଇଟା ବି ଓ ଖାଲି ଲୋକମାନେ ଯିବା ଆସିବା ମୋତେ ଲାଗୁଛି କୁମ୍ଭେଶ୍ୱର ଆଜି ଗହଳି ଥିବାର ମୋତେ ସମ୍ଭାବନା ଅଛି। ଦେଖାଯାଉ ବରଙ୍ଗା ଛକ ଆସିଗଲୁ ଆମେ ବହୁତ ହାଲିଆ ଲାଗିଲାଣି ସେଦିନ ଆସ ଶୋଇପଡ଼ିଥିଲେ ଏବେ କ'ଣ ଭାଇ ଟିକେ ଶୋଉନ ଆଉ ଟିକେ ଚାଲନ୍ତୁ ଚାଲ ଲୋକମାନେ ଯିବା ଆସିବା ହେଉଛନ୍ତି କମ୍ ଲୋକ ମନ୍ଦିର ଟିକେ ଗଲେ ଟିକଟ କାଟ ସାଇକେଲ ରଖ ଗୋଟେ ଟିକଟ 5 ଟଙ୍କା ଦେଖାଯିବ ଗଲେ କୋଉଟା ଅଛି ଚାଲନ୍ତୁ ଦେଖିବା ବହୁତ ଗେଟ୍ ପାଖାପାଖି ଆସିଲୁଣି ଦେଖନ୍ତୁ ଗେଟ୍ଟା ଦିଶୁନି ଯାହାଲୁ ଆଗକୁ ଟିକେ ଚାଲନ୍ତୁ ଦେଖିବେ ଗେଟ୍ଟା ବହୁତ ସୁନ୍ଦର ଗେଟ୍ ଜୟ ମା ସିଂହାସନୀ ପୀଠ ସିଂହାସନୀ ଶକ୍ତି ପୀଠ ଦେଖନ୍ତୁ ଏ ବାଟେ ଯିବା କ'ଣ ହାଲିଆ ଲାଗିଲା କି ଦୁଇ ଜଣ ଯାକ ଲାଗିବନି ଆଉ କିଏ ସାଇକେଲରେ ଗୋଟେ କଥା ଗାଡ଼ିରେ ଆଇଲେ ଟିକେ ଭଲ ଲାଗିବ ସାଇକେଲରେ ପ୍ରବଳ ହାଲିଆ ଲାଗିବ ଗାଡ଼ି ଗୋଟେ କିଣିବା କେବେ ହାଲିଆ ଲାଗିବନି ନାଇଁ କି ଆଉ ତମେ କ'ଣ ଲାଗୁଛି ଆସ ମୁଣ୍ଡ ବୁଲେଇଲାଣି ହାଲିଆ ଲାଗିବନି ଯଦି ଆଉ କିଏ ଆଇଥିଲେ କୋଉ ଝିଅଟେ ବସେଇକି ଧରିକି ପଳେଇଥା ତ ଭଲ କ'ଣ ପରିସ୍ଥିତି ପୁରା କୁଲୁକୁଲୁ ମନ ଆଉ କ'ଣ ମନ କୁଲୁକୁଲୁ ଆସଙ୍କର ଆଉ ଭାଇ ଚାଲ ଆହୁରି ଅଛି ଟିକେ ତ ଯିବା ଫେସ୍ଟା କରି no.
ଶୀତ କରିବ କରେଣ୍ଟ ମାରୁଛି ଏଠି ଗୋଟେ କମେଣ୍ଟ କରୁଛନ୍ତି କ'ଣ କହୁଛନ୍ତି କରେଣ୍ଟ ମାରୁଛି କରେଣ୍ଟ ନାହିଁ ଥଣ୍ଡା ଥଣ୍ଡା କୁଲ କୁଲ ନାହିଁ ଗାଧେଇ ପଳାଉନ ଓଦାରେ ମହାପୁର ଟିକେ ଯାଉନାହାନ୍ତି ଯାଉଛେ ଯେ ଘରକୁ ଗଲେ ବହୁତ ଦୁଃଖ କରିବେ ତ ଓଦା ହେଇଗଲେ ଏମିତି ଯିବ ଗୋଟେ ନାତଟେ ମାରିବ ବହୁତ ବଢିଆ କଥା କହୁଛନ୍ତି ଚପଲ ପୁରା ମାଜିକି ଚପଲରେ ଗଣ ନୂଆ ହେଇଯିବ ଆଉଥରେ କେକ୍ ଚୋରେ ତ ନାଇଁ ତମେ ସୋମବାର କରିନ ଭୋଗ ଖାଏ ନାଇଁ ମଙ୍ଗଳବାର କରୁଛି ବୁଧବାର no, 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 no. କରୁଛନ୍ତି କାଣି କହିଲେ ନାଇଁ ମୁଁ ଆକ୍ଚୁଆଲି ଗୋଟେ ବୁଧବାର କରୁଛି no, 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 ତମେ ଆସ ତମର ଟିକେ ଦେଖନ୍ତୁ ବହୁତ ସୁନ୍ଦର ମନ୍ଦିର ଏଇଟା ଧୂପ ନବ ମହାପ୍ରଭୁ ଅଛନ୍ତି ଆମ ଶିବଙ୍କ ମୂର୍ତ୍ତି ପୂଜାରୀ ଭାଇ ଅନ୍ଧାରକୁ ମହାପ୍ରଭୁ ଦେଖାଯାଉନାହାନ୍ତି କିଛି ବି ବୃଷଭ ଦେଖନ୍ତୁ ଆମ ଭାଇ ହେନୁ ପାଣି ପିଇକି ଆଇଲେଣି ଏଠି ଦିହାରି ପରା କ'ଣ କରିବ ଓ ବାପାକୁ ଦାନ କରିବେ କେତେ ଟଙ୍କା ଦାନ କରିବ 5 ଟଙ୍କା ଦେଲେ 2ଟା ବାପା କିଛି କହିପାରିବେନି ଆଉ ଭାଇ କଳା ଖାଇ ଦଉଛି ଏଟା କେ ଯାଇ କଳା ଦିଆ ଦେଇଦେବି ଘଣ୍ଟିଟା ଆଡ଼େ ଆଜ୍ଞା ଆସ
गलू डरी पड़े आके आउे बाड़े खाली तो से घंटा उपरे चलला भाई ए भाई कम बरला मागुच हसी हसी मागुच कन्या ना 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 हाबरू कौन मागु मंदिर आम आसीगलु लास्ट आमे आसिलु मंदिर घर को जीवा गाँ मंदिर में भोग सारिबा एटिक नहीं मजा करथिया साहाय्य करंतु हम सपोर्ट भी दियंतु no, no, no. यार खतरा को सपोर्ट दियंतु भाई माने शेयर करंतु बहुत मात्रा रे सब्सक्राइब भी करंतु शेयर करंतु लाइक करंतु चैनल को हमें पुणी देखाबा नेक्स्ट वीडियो रे हम पुणी देखाबू हाय हाय कर दियो बाय बाय शांति रो सुख शांति रे सब सुख शांति रुहंतु हमर भलिया मजा नियंतु भी बाय